କରୁଛି। ଆଜି ମୁଁ ଆପଣମାନଙ୍କ ପାଇଁ ପୁଣି ଗୋଟେ ନୂଆ ରେସିପି ନେଇକି ଆସିଛି, ଯୋଉଟା ହେଲା ଛୋଲେ ଭଟୁରେ। ଆଉ ଛୋଲେ ଭଟୁରେ ତ ସମସ୍ତଙ୍କୁ ନିହାତି ଭଲ ଲାଗୁଥିବ, ସେଇଥିପାଇଁ ମୁଁ ଆଜି ଛୋଲେ ଭଟୁରେ ବନେଇବି। ଆଉ ଏବେ ମୁଁ ରେସିପି ଷ୍ଟାର୍ଟ କରିବି। ରେସିପି ଷ୍ଟାର୍ଟ କରିବା ପୂର୍ବରୁ ଆପଣମାନଙ୍କୁ କହି ରଖିବି, ଯଦି ଆପଣମାନଙ୍କୁ ମୋ ଭିଡ଼ିଓ ଭଲ ଲାଗିବ, ଗୋଟେ ଲାଇକ୍ କରିବେ, ସାଙ୍ଗମାନଙ୍କ ସହିତ ସେୟାର କରିବେ। ଆଉ ଯଦି ଆଜି ଚ୍ୟାନେଲରେ ନୂଆ ଅଛନ୍ତି, ଚ୍ୟାନେଲକୁ ସବସ୍କ୍ରାଇବ କରିନେଇଯିବେ। ଚାଲନ୍ତୁ, ଆମେ ଏବେ ରେସିପି ଷ୍ଟାର୍ଟ କରିନେଇଯିବା। ବନେଇବା ପାଇଁ ମୁଁ ଏଠି ପ୍ରଥମେ ଭଟୁରେ ବନେଇବା ପାଇଁ ଏଠି ମୁଁ 3 କପ୍ ମଇଦା ନେଇଛି। ଆଉ ମଇଦାକୁ ଚକଟିବା ପାଇଁ ମୁଁ ଏଠି ଦହି ନେଇଛି। ଆଉ ସେଥିରେ ହାଫ୍ ଚାମଚ ଚିନି ଦେବି। ଆଉ ଏଠି ମୁଁ ଛୋଲେ ବନେଇବା ପାଇଁ ଛୋଲେ ନେଇଛି, ଏଠି ଚଣା ନେଇଛି, ଆଉ ଗୋଟେ ଆଳୁ ନେଇଛି। ଆଉ ଏଠି ଟମାଟୋ ପ୍ୟୁରି ନେଇଛି, ଅଦା ରସୁଣ ପେଷ୍ଟ ନେଇଛି, ପିଆଜର ପେଷ୍ଟ ବନେଇ ନେଇଛି। ଏଠି ମୁଁ ଡାଲଚିନି, ଲବଙ୍ଗ, ଗୁଜୁରାତି ଏଠି ରହି ନେଇଛି। ଏଠି ଛୋଲେ ମସଲା ନେଇଛି, ଏଠି ଗରମ ମସଲା ନେଇଛି, ଏଠି ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଜିରା ଗୁଣ୍ଡ ସବୁ ଅଛି। ଆଉ ଏଠି କୁକିଂ ଅଏଲ ଅଛି, ଏଠି ଲୁଣ ଅଛି। ଏବେ ଚାଲନ୍ତୁ, ପ୍ରଥମେ ମୁଁ ଗୋଟେ ସଫ୍ଟ do ବନେଇବି। ଏଠି ହାଫ୍ ଚାମଚ ଚିନି ଦେଇକି ମୁଁ ଆକୁ ଗୋଟେ ସଫ୍ଟ do ବନେଇବି। ଆକୁ ମୁଁ ଦହି ଦ୍ୱାରା ଚକଟିବି। ଚାମଚ ଦେଇଦେଲି ଚିନି, ତାକୁ ଭଲ ଭାବରେ ଗୋଳେଇ ନେବି। ତାକୁ ଅଳ୍ପ ଅଳ୍ପ କରି ଦହି ଦେବି, ତାକୁ ଭଲ ଭାବରେ ଗୋଳେଇ ନେବି। ଏଥିରେ ଲୁଣ ପକେଇବା କିଛି ଆବଶ୍ୟକତା ନାହିଁ। ଏଥିରେ ଦହି ପଡ଼ିକି ଆକୁ ଭଲ ଭାବରେ do ବନିବ। ତାକୁ ଭଲ ଭାବରେ ଏମିତି ଗୋଳେଇ ନେଇକି ତାକୁ ଗୋଟେ ଭଲ do ବନେଇ ନେଇଯିବା। ଦେଖନ୍ତୁ, ମୁଁ ଏବେ do ପ୍ରସ୍ତୁତ କରିନେଇଛି। ଇଏ ବେଶୀ ସଫ୍ଟ ନାହିଁ କି ବେଶୀ ହାର୍ଡ ନାହିଁ। ଏବେ ତାପରେ ମୁଁ 1 ଚାମଚ ତେଲ ନେବି। ତାକୁ ଭଲ ଭାବରେ ପୁଣି ତାକୁ 5 ମିନିଟ୍ ଏମିତି ଏମିତି ଚକଟିବି। ତାକୁ ଯେତେ ଭଲ ଚକଟିବା, ସେତେ ଭଲ ଫୁଲିବ ଆମର ଭଟୁରେ। ମୋର ଡୋଟି ରେଡି ହେଇଯାଇଛି। ତାକୁ ମୁଁ ଗୋଟେ ଜାଗାରେ କିଛି ଅଏଲ ନେବି, 1 ଚାମଚ ଅଏଲ ନେବି। ଡୋଟିକୁ ସେଠି ରଖିବି। ତାକୁ 2 ଘଣ୍ଟା ପାଇଁ ରେଷ୍ଟ କରିବା ପାଇଁ ଛାଡ଼ିଦେବା। ତାକୁ ଯେତେ ଘଣ୍ଟା ଆପଣ ରଖିନେବେ, ଆଉ ସେତେ ସୁନ୍ଦର ଭାବରେ ଆପଣଙ୍କର ଭଟୁରେ ହବ। ମୋ ପାଖରେ ଏବେ ଟାଇମ୍ ନାହିଁ, ସେଥିପାଇଁ ମୁଁ 2 ଘଣ୍ଟା ରଖୁଛି। ତାକୁ କଭର କରିକି ରଖିନେବା। ପ୍ରେସର କୁକର ନେଇଛି, ସେଥିରେ ଚଣାକୁ ମୁଁ ଭଲ ଭାବରେ ଧୋଇ ନେଇଛି, ସେଥିରେ ଢାଳି ନେବି। ସେଥିରେ ମୁଁ କିଛି ଲୁଣ ଦେବି। ଆଉ ଏଇଠି ମୁଁ ଗୋଟେ ଶୁଖିଲା କପଡ଼ା ନେଇଛି, ପତଳା କପଡ଼ା ନେଇଛି। ସେଥିରେ ମୁଁ କିଛି ଚା ପତି ନେବି, ଯୋଉଟା କି ମୋର ଛୋଲେର କଲରଟା ଚେଞ୍ଜ ହବ, ବହୁତ ସୁନ୍ଦର କଲର ଆସିବ। ମୁଁ ଏଠି କିଛି ଚା ପତି ନେଇଛି। ତାକୁ ଏମିତି ବାନ୍ଧି ନବା, ତାକୁ ଏ ପାଣିରେ ରଖିନବା। ଚା ପତି ଆମର ମିଶିବନି ଛୋଲେ ସହିତ, ତେଣୁ କରିକି ତାକୁ ଏମିତି ବାନ୍ଧି ନେଇକି ତାକୁ ମୁଁ ଏବେ କଭର ଦେଇଦେବି। ତାକୁ ଏବେ ଗ୍ୟାସରେ ବସେଇ ନେବି ଆଉ ପାଞ୍ଚରୁ ଛଅଟା ସିଟି ଲଗେଇ ନେବି। ଛଅଟି ସିଟି ଏଠି ମାରି ନେଇଛି। ଏବେ କୁକର ବି ମୋର ଥଣ୍ଡା ହେଇଗଲାଣି। ଏବେ ମୁଁ ଚେକ୍ କରିବି। ଏବେ ଆମର ଚଣାକୁ ଚେକ୍ କରିବା, ସେ ଭଲ ଭାବରେ ସିଝିଛି କି ନାହିଁ। ଦେଖନ୍ତୁ, ଖୁବ୍ ସୁନ୍ଦର ଭାବରେ ଆମର ସିଝି ଯାଇଛି ଚଣା। ଏବେ ତାକୁ ମୁଁ ଅଲଗା ଗୋଟେ ଜାଗାରେ ଖୋଲି ନେବି। ଆଉ ଏଥିରେ ଯୋଉ ଚା ପତି କପଡ଼ା ପକେଇଥିଲି, ତାକୁ ମୁଁ ଖୋଲି ନେବି। ଛୋଲେ ବନେଇବା ପାଇଁ ମୁଁ ଗୋଟେ କରେଇ ବସେଇ ନେଇଛି, ଗ୍ୟାସ୍ ଅନ୍ କରିଛି, ମୋର କରେଇ ମଧ୍ୟ ଗରମ ହେଇଗଲାଣି। ପିଆଜ ମୋର ଭାଜି ହେଇଯାଇଛି। ସେଥିରେ ମୁଁ ଲଙ୍କା ଗୁଣ୍ଡ, ହଳଦୀ ଗୁଣ୍ଡ ଦେବି। ସେଥିରେ ହଳଦୀ ଗୁଣ୍ଡ ଦେବି, ଲଙ୍କା ଗୁଣ୍ଡ ଦେବି। ତାକୁ ପୁଣି ଟିକେ ସମୟ ପର୍ଯ୍ୟନ୍ତ ଭାଜିବା। ଏବେ ସେଥିରେ ଅଦା ରସୁଣ ପେଷ୍ଟ ଦବା। ତାକୁ ଭଲ ଭାବରେ ଭାଜି ନେବା। ଅଦା ରସୁଣ ପେଷ୍ଟ ମୋର ହାଲକା ଭାବରେ ଭାଜି ହେଇଯାଇଛି। ସେଥିରେ ମୁଁ ଦେବି ଧନିଆ ଗୁଣ୍ଡ, ଧନିଆ ଗୁଣ୍ଡ ଦେବି, ଜିରା ଗୁଣ୍ଡ ଦେବି, ଆଉ ସେଥିରେ ସ୍ୱାଦ ଅନୁସାରେ ଲୁଣ ଦେବି। ତାକୁ ଭଲ ଭାବରେ ଭାଜିବା। ଏବେ ମସଲା ମୋର ହାଫ୍ ହେଇଗଲାଣି, ସେଥିରେ ମୁଁ ଟମାଟୋ ପ୍ୟୁରି ଦେବି। ତାକୁ ଭଲ ଭାବରେ ଭାଜିବା। ଏବେ ମୋର ମସଲାରେ ମୁଁ ଛୋଲେ ମସଲା ଦେବି। ତାକୁ ଭଲ ଭାବରେ ମିଶେଇ ନେବି। ତାକୁ ଭଲ ଭାବରେ କଷି ନେବା। ଏବେ ମୋର ମସଲା ହେଇଯାଇଛି। ଏବେ ସେଥିରେ ଆଳୁକୁ କ୍ରସ୍ କରିକି ଏମିତି ହାତରେ ପକେଇ ନେଇଯିବା। ଆଉ ଚଣାକୁ ସେଥିରେ ଦେଇଦେବା। ଚେକ୍ କରିବା। ଆମର ଖୁବ୍ ସୁନ୍ଦର ବାସ୍ନା ଆସୁଛି। ଏବେ ସେଥିରେ ମୁଁ ପାଣି ଆଡ୍ କରିବି। ଆପଣ ଯେତିକି ଗ୍ରେଭି ରଖିବା ପାଇଁ ଚାହିଁବେ, ସେତିକି ପାଣି ଦେବେ। ଏବେ ତାକୁ କଭର କରି କିଛି ସମୟ ଛାଡ଼ି ନେବା। ଏବେ ଆମର ଛୋଲେ ରେଡି ହେଇଯାଇଛି। ଏବେ ସେଥିରେ ମୁଁ ଗରମ ମସଲା ଆଡ୍ କରିବି। ଏବେ ଗ୍ୟାସ୍ ଅଫ୍ କରିଦେବି। ଏବେ ସେଥିରେ ଧନିଆ ପତ୍ର ଦେଇଦେବି। ଆମର ଏବେ ଛୋଲେ ରେଡି ହେଇଯାଇଛି। ଏବେ ଭଟୁରେ ବନେଇବା। ଏବେ ଭଟୁରେ କରିବା ପାଇଁ ମୁଁ ଏଠି କଡ଼େଇ ବସେଇ ନେଇଛି, କଡ଼େଇରେ ତେଲ ନେଇଛି। ଏବେ ତେଲ ଗରମ ହେଇଗଲାଣି, ଆମେ ଏବେ ଭଟୁରେ ବନେଇବା। ଏମିତି କିଛି ନବା, ଏମିତି ଗୁଳା କରିବା। ତାକୁ କିଛି ତେଲ ଲଗେଇ ଦେବା। ତାକୁ ଭଲ କରି ପତଳା କରିକି ବେଲିବା। ଚାରିପଟ ସମାନ କରିକି ବେଲିବା। ଏବେ ତେଲ ଆମର ପୁରା ଗରମ ଅଛି, ଏବେ ସେଥିରେ ଦବା। ଦେଖନ୍ତୁ, ଭଟୁରା ଆମର କେତେ ସୁନ୍ଦର ଭାବରେ ଫୁଲୁଛି। ତାକୁ ହାଇ ଫ୍ଲେମରେ ଛାଣିବା। ଦେଖନ୍ତୁ, ଆମର ଏଇ ଭାବରେ ଫୁଲିବା ଦରକାର। ସେହିପରି ଭାବରେ ମୁଁ ସବୁ ଭଟୁରାକୁ ଛାଣି ନେବି। ଦେଖନ୍ତୁ, ଆଉ ଗୋଟେ ମୁଁ ଏବେ ଛାଣିକି ଦେଖେଇବି। ରେସିପି ଆପଣମାନଙ୍କୁ ଦେଖେଇଲି, ଆଉ ଆପଣମାନଙ୍କୁ କେମିତି ମୋର ରେସିପି ଲାଗିଲା ସେଟା ନିହାତି ଜଣେଇବେ, ଆଉ ନିହାତି ଘରେ ଥରେ ଟ୍ରାଏ କରିବେ। ଆଉ ସତରେ ବହୁତ ଟେଷ୍ଟି ଥିଲା। ଆଉ ଯଦି ଆପଣ ଥରେ ଖାଇବେ, ବାରମ୍ବାର ଖାଇବାକୁ ଇଚ୍ଛା ହବ। ଏବେ ମୁଁ ଏଇଠୁ ଭିଡିଓକୁ ଏଣ୍ଡ କରୁଛି, ଆଉ ପୁଣି ଦେଖା ହବ ଆଉ ଗୋଟେ ନୂଆ ଭିଡିଓରେ। ତ ଟେକ୍ କେୟାର, ବାଏ। Bye bye, see you again.